ዲክቶነኔ ነቀን ሽርነቅ ዝመኪ ብርነቅና ቃለ ዳህነ ግሪር ነው ሜናው ብላ ቴሌቪዥን ከምጠንቆ ቆንቆ ዛስላም ኩታ ጎቺን ዞ አጽበዴት ድምሰነው ኬርምን ኩኑን አጽጥ ይጉን ተጻበር ድምያን ንጉሱ ማሩየ ንችም አርቂስታን ተገዲን ኮቪድ ስታይጨ ነሶጹ ዘይጭቅ ጽየጽይስት ዓለም አዌር ጨር ግሪር ኮች የውስ አፍሪካ አዌር ጨር ግሪች ንዝነድም ኢትዮጵያ አዌው ደረጀልችን ሸቸው ሚዝረዴት የን ክታጎችን ዝነቃኖ ዴን ቦቃው ሰዝ ዓለምቱ ሚዝረዴት ክታጎችን ዘኖስ ኬርም ነቃነ ኩኔነት የን አርቂስታን ትንገድ ዓለም ትልጹ ዘደስለት ሲዘ እርፍዝኔ እጊስኩ ሲዘር ፊዝም ሲዘ ነቁጠ ሊንጋ አኮ ሚሊየን ቅዝኔ ዓለም ትልጹ ዘይጽሸኖ ዴት የን ፎ ሚዝረር ቃሊሶ ዴን ለርንሶ ሊንጋ ሸሶ ጠላዝ ላንጥርን ወይንም ሊንገላ ሶጥር ላንተ ሻዝኒ እቆሽ ክረኖ ዴት ሚዝረር ቃሊሰኩ ላው ነቁጠ አኮ ሊንገ ሚሊየን ዝኒ እቃደኖ ዴት ፎ ሚዝረር ቃሊሰኩ የነቴን ዓለም ትጹ ተቁዴታት ቦቃውሰዝ ወይንም ነቅጸቁ ተቁጽየኖ ቦቃውሰዝ ችንሽሬሽን አሜሪካ ራንድ ላው ነቁጠ ሻቆ ሚሊየን ጹ ዘይጽሸኩ ችንሽኖክ ሶጥር ሎ ሻዝኒ ክረቁም ችንሽኖክ አሜሪካ ትሌነቴን ለወትረ ደረጀዝ ችንሸች አሜሪካ ክረቁ ዝማነጹ ተቁ ዜነቴን ሊንገትረ ደረጀዝ ፌርናንድ ችንኖድ ስፔን ቴን ስፔን ሊንገላዝ ዋልጥርን ሶጠ ሻዝኒ ጹ ዘይጽሸኩ ጸይረኝ ሊንገትረ ደረጀልም ችንሸች ለርንዋል ተሻዝኒ ክረኖዝ ሲዘትረ ደረጀ ችንሽረኝቸን ስፔን ስትሬ ሀግርሸን ብሪታንያ ሊንገላዝ ለርንሻ ቆሻዝኒ ጹ ዘይጻይሸ ቆቅጽየኖዝ ሸወትረ ደረጀል ችንሽራራንድ ሶርግን ሊንገ እቅዝኒ ክረኖዝ ቆሽ ሊንገትረ ደረጀል ጸይር ችንሸች ብሪታንያ የነቴን ጣሊያን ሶርን ሻዝኒ እቅ ክረኖዝ ሸወትረ ደረጀ ጸይር ችንሽሬ ሀግርን የነቴን አፍሪከት ወዲቁናንድ ዋልጥርን ላንተ ሻዝኒ እቅጹ ዘይጽሸኖ ዲየንት ፎ ሚዝረር ቃሊሰብ ሊንገ ሻዝኒ እቆሽ አፍሪከትል ክረኖ ዲየንት ሚዝረ ዲየን ቃሊሰብ የነቴን ለርንሻ ቆሻዝኒ እቆሽ ጹተቁስ ቃደኖ ቸለኖ ዲየንት የን ፎ ሚዝረር ቃሊሳን ጽቦዲየን ኢትዮጵያ ትጎተርና እንዲ ናግር ኢትዮጵያ ዲቁስ ነው ለርንሲ ዘሰቲዝ ወርቁ ጠንቀቅ ጽሽሙይ አውላ አውርችን ሸኩዮ ሚዝረዴት ነንም ክታጎችን ዘኖር ቃጽል ነገኝ አዶዲየን ዲቁስ ነው ለርንሲ ዘሰቲ ሊንገ ሸኸዝ ዋ ሲዘላዝ ለርንሲ ዘእቅ ሚርምረኖ ጽጭሎ እቅጹ ዘይጽሸኖ ዲየት ተነ ሚኒስትር ዲየን አርቂስኩ ዶክተር ሌታ ታደሰ ታይ ጋለጽናን ትንገዲያይ ጽጭሎ ድግ ቢዛ ሀገር ዙ ጉስትን ዙ ሲንገጽ የቋቀኖ ዲየት የን ቃሊሶ ዲየን ኢትዮጵያ ትልጥቅለጹ ተቁይዙ እግዘዲየንም ሊንገላዝ ዋልጥርን ሎ ችንገኖ ዲየት ፎ ሚዝረር ቃሊስኩ ጹ ዘይጻይ ሸቆ ቅዴታይ እንቅ ጉልቋይ ንት ጽጭሎ ጉልቋይ ስታንድ ንታ አድምድም ጽጭጻይ ቄስ አርብዝ ላንጠ ችንገ ቋቀኖ ዲየት ፎ ሚዝረር ቃሊስኩ ሰውጠድ አፋር ክልል ሰመረ ቺዝን ዊንዘንል ዊነ ቋንድ ላውድ ቆይ ጽልየ ክልል መቀለ ቺዝን ዊንዘንል ዊነው የን ላውዲየንም ሶማሊያ ክልል ጅግጅጋ ቺዝን ዊንዘነል ዊኖ አቃንድ ላውድ ብላ ክልል ሰሜን ሸዋ ዞን አጣየ ሃትሜንትል ቺዝን ዊንዘነል ዊኖ የን ጠቅላይ ኢትዮጵያ ትጎተርን ቃልና አንድ ቆሽ ቃደ ቁቂዙ እግዘዴን ላዝ ዋልጠ ችንኩ ክረቁዴታይ አኮንጋይ ዲቁስ ነው ለርንሲ ዘሰቲዝ ኢትዮጵያ ክርነ ሚዝግብ ሲሬም የነቴን አትሮጹ ዘል ዊንዘነልም ጦ ጀዋቀኑ ዴቴን ፎ ሚዝረር ቃሊሶድ ግን ቺቶ ገበን ትልጥቦድ ወረኛን አዲስ አበባ ተሳዮም ንችን ሸቁ ደንገ ክልል ሃት ሚሊየን ክልል ሃት ሚል ቆች ተችቶ ክልል ሃት ሚል ፍራይን ችን ሸኖርጹ ዘዴን ጎሶ ደረጀ ችንገኖ ዴቴን ቃሊሶ ዴን ውርም ቆች ይዝን ዊንዘነል ዊነቋቀኑ ዴን ቀሶ ገበን ይስትሽማቀሽ እን እቅዴታይ ቺተችቶ ክልል ሌን ሰመረ ፌርም ቃለኖ ቸርቸቅ ጽሌ ክልል አብላ ክልል ንዝገም ሶማሌ ክልል ሲዛ አኮ ክልላንል ጹተ ቁርችን ሸኖ ዲየን ቃሊስቶ ዲየን ንዝገድም ነሲ ቺተችቶ ስፍልል እቀህብር ድንቅ መነት ሀይጠ ንቅ መነት ሊሚት ጠጡ ሾ ገበጽ በኖ ዲየት ፎ ሚዝረር ቃሊሳውን ጽቦ ዲየን እኔንትም ቲክን ነሲ ይና ወይ ህምረት እንግዲስ አዊው መረጀችን ሸቅ ወይንም አው ደረጀችን ሸቅ ገባ እንዴታትም ክታጎችን ዝናን ጎስታ አንገነቅ የጋኖ ዲየን ነሲ ኮሮና ቫይረስ ተረነው ይጅቅ ጸያጻይስት እንጹ ዘዲየን ነሲ ቺተችቶ ገባን የንጽ ተሮዲየን ጹ ዘዲየን ተረኖ ዚቅ ጻያጻይስት ፖለቲኩ ኢኮኖሚ ዙይዝመ ተነዙ ሀደገችን ዛንጎስ የን ቸርጥ ቦዲ ኢትዮጵያ ትሌነት የን እኔን ማቀኖ ቺተችቶ ሚዝርት ፍን የን ቺተችቶ ውሳኔ ጥንፎሳው የን ቺንሾድ መንግስት እንዳግስ ላውዴን ወረങ്ങን ጽይኖ አምሬዝ አክኖይስቱ ይስቱ ይኖ ማርጸዲየን ሊግዘኖ ዴትየን ቃሊስቶዲየን ህዝብ ደርግሸት ማህርങ്ങን አባላንዴታይም እኔን ገበድየን ወረኛ ጻብን ኩን የነቴን ውሳኔ ፈውሰነውዝ ማርጸዲየን ሊግዝ ጻብን ኩን የነቴን ንጅ ጽጽስቶዝም ቺተችቶ ምሁራን ቺተችቶ ፖለቲኮ ዝቃወት ቺተችቶ ሚዝረ ዩዋንጎስ የን ጽሞዲየን የነቴን ወረኛ ጽሞዲየን ማርጸድ ሊግዘኖ ትክክልየን አየውም ወይንም ማርጸዲየን ቁርሾ ጊዜ ስፌርጠጡ ሸኩየቅ ሊንገትል አልሽን ዊክ ተቁመጽ ሞዴን እኔን ትቲክንን ነቅጾ እቀህብር ነቅምቱ አቆቃለ ዴት ይዋን ጽቦዴን ወይ ሐምረቱ ግልም እኔን ገበዴት ሚርሸውዝ ጸጋይ አይናለም ዊግስ አዊው ደረጀችን ሸኳቀ ዴት ይናስል ከሚስምርልችን ሚዝረድ ነየጠ አስልሾ የን አቆዴን ጸጋይ ይናስል ከሚስምርት ወንገዴት ይናይም ክታጎችን ዘኖዴት ቃጸለ ዝነቅ የን አኖዴን ሄሎ ጸጋይ። ዋሽርና ቅድቃ ዋሽያ ቁይዝ ቆይስጥንዋ ቆላ ዲቃ ጽባ ቁይዝ ዲቆ ዲቆስጥንዋ። እንተረውጽው ዘዴንተ እንተረውጽው ዘዴንተ እንቅዝቅ ድቁጣንዋ ኮረነ ነው ዴንታ ከታና እንዳ ቃሪንቀ አኻበል ግሪር ንተትርና ከታና እንዳ ቃሪንቀ እስንድ እልዴንት ዳቃይነዋ እስንዴንት ዳቃይነው ምቸዴንት ዳቃይነው ሚጽና ኮረነ እንዲቅጥዝ ክታይታን ግሪጥንዋ አኻበል ግሪትርና መኳንንት ካሳሁን ይሽተኩን አለጌት ነንጨቃጹ ዘ ዲቅጥስክ ክተይተን ናጥን ዝክር ፊርትነ ጉንጭ ነጭንሽትነ አውትም አቁ እንቆነድ በርጥኑ አዳነ በልበዋ ዘናነ ዳነግሮ ዳነግሮ ዘናነ ፈርስኪ ግጥም ሸንት ድቅጨራ ያን አርቀንት ያ ቸለንታ ካሳ ፈርስኪ የና ኸምጠድ ወሽተን ይመፋ ከታንገን ገሬጠን ወሽ እየቆይስጠን ከታንገን ግሬጠን አኻበን ፊርትርነ ከታና እንደ ቃርጠን አይደይ በፈይ አይደይ እርናዋ ቀይስር ነግዝ ነኬ ብርነቅ ናቃለት ጸጋይና ለሚና ስልክ ሚስምሪችን ሚዝረጠነ ይጡይኑ ይኑን እኔን ኢና ስልክ ዲን ሰራሽዮም ጸጋይና ለም ስልክ ሰራሽዮም እኔን ማቀኖ ይዝቅ ጸጽስት ስቁርቱ አቀርነኩን ነንዲቁኖ ዲን ወይኽምረ ቢረ እቅሰጭሰን አይነተች ሰጭሰተ አትበሪዩን ኪዳነ ማርያም ታጅቅ ጻብ ነው ዊንተኩ አትበሪዩን ኪዳነ ማርያም ኮሮና ቫይረስ ዝጅሉዘ ወይኽምረ ቢረ እቅሰጭሰን ውርውር ሰባን ሰፍትሽ ትናንጎን የው ዝጅሉዘ ነይዎ ሃለይኩ እኔን ትክታጎችን ዝን ዋስን ዋጥም ዲምቅሽነቅ የናኖ ዲን ቴክንክንታ ነው አሬዲን ታረጋገነው ጭቋይን ቀሰ ሶዘር ተሪ ነኝ ተረ እንዳውሽን ተከላክልሽ የነው ዲንት ህዝቢ ላስም እንቅም ረቆሽትኩ ጣቃሽቆ ማህበረሰብ አንድ ሳውታይኝ ከህብሪ ዛውታይኝ ቢዲሽ ተንችለ የነው ዲንት ቲዘኖ ሰብ ሳራሽትኩ የናንተ ኪርክልሸቅ ዚየጥንንጥን ዲንት ዚየነቁንጣን ዲንት ዲቨነው ምናምን ኪርምሽኩ ننت شخصيكم جو በጣም خيو شخص አጋጥማጉ ግር ኪብርዝና ዜነ ቁንጣ እንደም ጊግብና ጉስክ ክሰው ሶዘ ዲኮዲክ ውስጥ መጥቶ ሸገባ እንደንትም ኪልክልና ጉስክ ህግር ኪብርዝና ጉስከ ከህብሪል በተለይ ኢኮኖሚ ዝውተት ዘክ ከህርዳን ጉዲሻይ ገና ሳራሽን ሆናንስ መለቁርሽ ተጦሽ የኖዲንት ዊክሽናግሙ ይናይ ጨቆክስናዮም ግን ህግር ኪብርዚን ከስ እንጭክ ሰርኩ የኖር ግለች ሻም ህግር ኪብርዝራ እንጭክ ሰደም በደም ስለወዲን አፍለይና መጋቢት ጽቅላንተስ ወስኑና እንደ አክሰብ ገረብ ግግብን ኩነ ለአውሽ ኖር ቀድምነ አዲስ አበባስ ጉን ባህር ዳር አዲስ አበባስ ደሴስ ተሮ ትራንስፖርት ችብስን ኩነ ቀጥና ዋለ ይነት ንዝጉ ይናቁም የረፊ ረጉ እንትን እንችብስም ክልልም እንት ወስንን ቀስም ወስን ነው ድዝጉን ተረኩም ጽምሽ ሜርምርሽን አቅጦት ነው ዲንትም ሊንገቴ መፍትሄ አቁረን ይነት ጽቂ ሲይዛ ጽቂያኮ ግርክዝኒየም ኪልክልም ኩነ ለንጭ ቋንቅ ባህር ዳር ምጾ ዘድስ ልሽታ እንዴንት ባህር ዳር ቱዲንትም ጊግመን ኩነ ትራንስፖርት ዲነት የሌበለቱ ድም ጊግመን ኩነ ላከል ፊረጉ ዲንትም ስድት ሙርም ፊረሙ ነቁ ዲንት በተለይ ደሴት ይል ወልዲያት ይል ቆቦ ራየ ጂሜል ኮምቦልቻ ጂሜል ነቁ ዲንት ትራንስፖርት ዚናውን አስተባብርን አታሀገር ውስጥ ነው ዲጨ አኩርነሽ ኸዝን የጋን ነስ ፊስ ነው ዲ ትራንስፖርት መኪና ሚድብ ድልም ሲስብን ናውን ጥቁ አልማ ሳራሸ ጉደም አካይ ሳራሸ ምሁራንድም ወጣት አንድም አስተባብርን ሚዝግብን ነስት መጻን ወዲን ተርጋ አንድም ልክና ቁዞ ልከ ስለውዲንት ልክና ዳህነ ወረወረ ጆቆ ወዲንት ቀጥታ ማህበረሰብ ይላስ ወረጥ ይላስ ትራንስፖርት አመቻችን እንደሆነ ወዲ ለዚህ ዝሚን ቀጥታ ማየውም አዲስ አበባም እክሰቆቁ ነው ላይል የጻቀ እቁ ነው ማተም ወይንን እንግዲህ ሰጫቆጽ ዋልተግርክ ዝለኝና ደየጡት መጻን ወዲ ቶን አንድም በተመሳሳይ ልክስን ጾዘ ወረወረ ስለው ጅዋቀኑ ደንታ አረጋግጥን በርስ ነው እኔን ጥቆሽ በጣም ያን ሲስቦ ኮማንድ ፖስት ስኪርሞ የማራቆንንት ምንም ምን ረቆጆ ነንም ጭቋይንከ ነንም ደሃነስ ጎንደርቱ መስመሪ። ልክን ጊዶ ነው ዲ ፊትሽን ጊዶ ነው ድጅርጡ አንድ ነት እኔን ጭቋንቅ ባህር ዳር ላዝ ላንጥርን ላንጥ እንጨወነ ወረ ሰደተ ወረ ሰተተተክ ነው ባህር ዳር ኻትመድ እንትን እዛ አጋጣሚ ሚዘንዝን ወደ ኻትመዝ ከንቲ በጅ ጉይግሽነ ጸክ ሲዘግርክ ዩኒቨርሲቲ ዱንጋ ቀልብ ነው ዲ ናጅክ ተነጋግርሽን ናይ ጫርስነት እና ጸክ ሲዘግርክ ጫርስነ ጸክ አኮትረ ጸክ ባልተተ ግሬዘ መኪን አስልን ናታውን ትራንስፖርት ሚነስሞል ናይ ዱንጋ አንድ ቆይ ድንግጥ ጭልቆም ጽብሽን አምድ ወርቅችን አንድ ልክስኑ ጸረቆ ሙቀት ዲንት ሰቅጦጡና ልክስኑ ነዝለ ቀጥተ ባሰ ረቋፍቶ ይሳና አከራይነ ቀጥተ ናታይታ ቦትል ችን ነው ዲ እንትላስ ግል ተቋም አንዴን በተለይ ምን ጆዋን ዲን ጻው ድጋፍ ቀሰው ቃልሽተው እኔን ተጣንክር ዘን ጣንቅጥ መቶሽ ነው እን ጆዋን ይናቅም ላው ነው ዲና አካያጽ ግል ድርጅት አንዴ ቀሰው ሰብሳራሽው ድርጅት አንዴ እኔን ታጠናክረን ጦሽ ጣንቅጥ መቶሽ ኻብስ የቅጻጀጽ የሽተኩ ኒየር ተድም እንዝ ምክርም እንቅስቃሴ ዘ ነንዚረም ጣንክረን ጣንቅጥ መቶሽ ሶዘዲን እና ሀግሪል ያው ግሬ ቆሻ ጉ እኔን ቆሻ ክልዝ ዳጥ ሳራሽ ነው ዲን ጾበንታ ከበክስ ጦሻ ነን ጭቋይን ከነን ኢኮኖሚ ልምነሰው ተጽኖኩ አክሰኩ ጉደነል ጫኩ ቲዝን ኩኖን ዲክፈኖ በንዘይ ወረን አቅም ጽን ኩነ ነስ ኩነ ንጽህነ ሊምደነቁ እስኪርሞ ወረን ከብስ ነው አስልና ጎን ንዝ ሜክሲ ስብነ ቁደንት ተረት ተረሸወጪ ኪርምን ውቶቱ ወረጥ ልማድለ ነው ቀነች ክሰጽ የቁደንት ከበነው ሰብ ኪርምና ጉ ከእንስ ሳይስ ኪርም ነው ሳቲዛ እንቅም ወረደ ጽቦ ባጻይ ተጽየቁድ ኒየጥዲን ላት ድርጅታ እንዲንም እንጆ እንዲንም እንቅም አቅሸ ናታይ ታችልነውይዝ ከበድን ታጠናክረን ቁጥ ዛንገጥ መተሸቆ እንዝሚቅም ቀስባ ቀንስ ንታዘር ጅበነውዝ ላይ ሳሙና ወረውራን ንጽህነ ጅበነውዝ ንትም ቀበሌ ላስ የሆነው ኪርመኩ እኔን ታጠናክረን ዛንገጥ መተሸቆ በተለጽ የኛው ናታ ደንበኝት ቀበሌ ትደንት ወረጥ ትደንት አጠናክረን ዛንገጥ መተሸቆ እንዝሚቅ ኪርም ወዲን ተረፈት ነሽ እንዝ እኔን ጭቋይንካ ወሎ ዩኒቨርሲቲ ዝም ወልዳ ዩኒቨርሲቲ ዝም ይና ላው ኃይል ነኩማያ በተለይ ወሎ ዩኒቨርሲቲ ፕሬዚዳንት እስኪርም ነው ቀሰው ሰብዴንትም ታንከር ዘን ጻንገት ነው ተሸኩ ነው ዲንም ላውኔ ክብርነ ግና ቃለት ነሴ አድበሪውን ኪዳነ ማርያም ወይ ሀብረ ብሔራዊ ሰኒል ኮሮና ቫይረስ ስለነው እስከረም ውሩር ሰባን ሰፍቲስ ነው አቀነዴት የሚዝረዲና ጎችን ዝሞዴን ከህብሪ ዛቱ ይሞ ማህርዴትም የማ ማህር ሞዴን ነሴ አድበሪውን አንድ ወሸር ነገዴን ክልል ድም ይንቀት ፌደራሊዝም ፊንቀት ንቀም ተዋቆ ተግረፊሳዊ ነው አቀኖ ዲን ብሔራዊ ሰች ሰንዴን ጋርጾ ዲን እንጅቅ ጽጽስት ነሴ ወይ ሀምረ ብሔራዊ ሰች ሰሲ ሰቁጣሃት ሜል فزيتو بل جيد فينو يجيك سياسيستي تكتوك يانطان زما دقسان ذات سلشون ينقع قنو زما كهبر دمنصو زدين لا كهبري القوة زايين نتا أصل مجبد يتك كابق قنو يتين أدبريون غارزود انزيك سياسيستم خافتام صاجو زما نزنم قلق وين منغستو كايو يتك درجتان ديتاي انين كورونا فيروس ديت ماختناس نتاي تاقم تواقو تكتو تغرفيس ناو جينزب زمان غوزمزز كبكب ناو قنو ديتين قاليسو دين كهبري غو تاقم ينقو ديتاي سدت ملاسنز تخوات مل بيتين شن وينا كهبران دياي ويتغوتو غان ديتم خيو اتر وينم تنقق ጻቢስ ተጥወቋ ቀን ሬቴን አድበሪውን ኪዳነ ማርያም ጋር ጽንጽ ጎደን እንዚ ጽጽ ይናይም ጎትናው ይኖዴን ከህብር ፌረገን መቀጥተ ከህብር ጅግዲም ክሽዋጥ ይናይኑን እንዚ ጅግነን አድበሪውን ይጋን ትንገደን ባህር ዳር ሃትሜል ጽሲ ዘገረቅ ወይንገት ተገርገ ልክ ተጻቢስትን ውርም ጽ ዘጀቋቀኑ ደደደዲስትን ሊውሸውን ሜር መርሸኛ ጦ ወድገኝ ወደን እንዚ ዳቆዝም ወሎ ጁኔልም ቢትን ሽን ወይና ቁዴታት እንታይ ታቅምቱ አቆ መኪነ በርስን ሊቅ መነውዝ እንቅዴታት ነስን እንታ ከህብሪ ጅግዲም ከቋቀኑ ዴታ አትበሪውን ጋርጽንኩ እንሰብዴን አትርቃጽል ጠየንጡ ሾዴን ነሴ ወይ ሐምረ ቢረቅ ሰጭሰን ጽ ዘዴን ዓለም ትልማነ ኢትዮጵያ ትልጨቃ ፈራቆ እስላም አቃንስክ ወይ ሐምረ ትግስ ግጽ ይስተኩ ሚል ክልላኒ ልም እስላም አቃንስክ የነትም መቀለ ሀት መዴን ወይ ሐምረ ጅግ ጊዜን መቀለ እስሉ ይስታን ጎሴን አፋር ሰመረ ምን ዝንገድ ቺተቺተ አሬዝ ጉይ ሰባንዝ ዲምቅሾው ከህብራ ቃንስክ እኔን ዩኔል ጽቦ ገበዴት ከህብር ንቅመለት ማክተነውዝ ንቅመለት ቲክንክነነውዝ ጹ ዘይ ጽሻይ የናኺዮ ሰፈጠጡ ሸዋቀኑ ዴትየን አትበሪውንም ጋር ጽሞድ ይናጻድም ኔኔን አጠጡ ሾዴን ጹ ዘዴን እስሉን አንስቶዴን ነና ችብሩ ይስቶ ገበጆ ቃንስክ ከህብር ንቅመለት ሀይጠጡ ሸኩ ተሮዴንም ጫራ አቀነው ይጅቅ ጽጽይስት ይናል ቺዝሙዙ ሰብዴት ወይንም ኢና አፍርዙ ሰብድ የተሰራሽና ጉይድንዝ ጉይድን ቆሽ ኢና አቅመት ኢና ተኸነድ ሀየኖ ጦሾ አቀንገድ የትነን እጻዲቆ ዲቁስ ነበን ነው ወይትል ነሲ አርቅስታን ትንገድ እንዝሚቅም ዊግትናውን ተርደንገድን ቀሶ አቁ ገረዱ ዲም ቅሽን ጽዮ አቀነ ጅቅ ጽዮ እኒን ገረዱ አቁ ዲም ቅሽን ዴትች ብስሸነውዝ ኢና አቅመት ሀይነ ጦሾ አቀነ ዴትሚየን ኢና እጻይ ዲቆ ዲቁስ ነበን ነው ይናይ ዊትር ግሬ ጨበቅ ኢና ሚዝረ ሰዓቲዝ ክታጎ ኪንግዝናውን ጽምኖ ዴንም ጹዘዴን እቀን ጎሶ አቀነ እጅግ ጽየጽይስት ከበር ንቅመነት ሀይጠ በነነው ዚየን እኔን ሚዝረዴ ትክታጎችን ዝናውን ጽምኖ ዴን ኢናና እንደ ጡሸውዝ ለርን ሰከንደ አጥ ሳሙነዝ ዊር ሽነ ቃረነውዝ አቁዝ ጡሸው ዝቃረነውዝ እቀ ህብር እጅግ ጻብኖ ዲም ቀዲም ቅሽንዴን ወይንም አልታ አልት እንዴት እክለክሊስተነውዝ ይናቅመት እንጹ ዜስ ሀይነ ይና አልቶ ጻየን ሚዝረድ ክታጎችን ዘኖዝ ላብተው ተጻበር ዲያን ንጉሱ ማሩ ዊኑን ተሮ አጽበይ ወይንም አምር ዲም ቅሽን ላጽ ዲጋጥኑ ያንጎስ እንስቤጠኩን ዲጋጥኑ።